ເບິ່ງເດີ ນີ້ກູຕື່ນຕັ້ງແຕ່ຕີ 5 ພຸ້ນ ມາລວກ ມາປິດປີກ ປິດປີກແລ້ວກໍມາທອດອີກ ນີ້ ນີ້ຫວດ ນີ້ ໃຫ້ມັນສະເດັດນ້ຳ ມາທອດອີກ ນີ້ ນີ້ທອດແລ້ວ. ບໍ່ ນີ້ ທອດຍັງບໍ່ທັນໄດ້ໃສ່ຫຍັງເດ້ ທອດບໍ່ໃຫ້ມັນເສຍໄປ ມັນກໍທອດ ຂົ້ວໃໝ່ ຜັດໃໝ່ ຜັດນ້ຳມັນຫອຍກໍໄດ້ ຫຼືວ່າໃສ່ກະທິກໍໄດ້. ບໍ່ໄດ້ດຶງຕູດອອກ. ເປັນຕາກິນຢູ່ ທອດແລ້ວຫອມໆ ມີແຕ່ແມ່ໄຂ່ ໃຫ້ມັນເຢັນຈັ່ງໃສ່ຖົງ ປະມານ 9 ໂມງ 10 ໂມງເອົາໄປສົ່ງ. ໄດ້ໂລກວ່າ ເກືອບ 2 ໂລພຸ້ນແຫຼະ. ອັນນີ້ທອດຈ້າ. ອັນນີ້ກໍລ້າງນ້ຳ ແລ້ວກໍມາໃສ່ຫວດໄວ້ ເພື່ອໃຫ້ສະເດັດນ້ຳກ່ອນ. ກໍທອດເສັດແລ້ວ ອັນນີ້ກໍກຳລັງທອດ ຈະສົ່ງໄປໃຫ້ປ້ານ້ອງກຣີນທີ່ ກທມ. ໂອເຄຈ້າ.